जय श्री माधव जय श्री माधव जय श्री सत्येन्द्र माधव। अष्टादश अध्याय। 18 अध्याय कलिय सर्पको पेशी नागालय वन अनलु गोपगण श्रीकृष्ण कले परित्राण। राजा परीक्षित वाच बोलई अभिमन्यु सुत भमुनि कह भागवत केवल हेतु काली सर्प छाड़िला रमण कद्वीप गरुड़ केउ अपराधे पशिजे थिला काली हृदे हरिचरण चिन्ह शिरे धरिण गला निज पुरे एकथा कह मुनि मते संसारु तरिबे जे मन्ते कहन्ति सुख मुनि तोसे श्रीकृष्ण चरण विश्वासे। श्रीशुकवाच शुणह कालियर कथा तु मोक्ष पदे शुद्ध चेता ब्रह्मा जे संसार भियाई जे जहा मते स्थान देई कालिय आदि जेते सर्प थोइला रमण कद्वीप निर्भय होई शांति तही गरुड़े बलि भोजा देई वन गहन वृक्ष मूले गरुड़ पूजन्ति सकले मासके नाना उपहारे काली पड़ई एक घरे से बलि भोजा देई तोसे पूजन्ति जीवनर आसे एमन्ते कालियर घरे पानी पड़िला एक बारे नागे कहिले तार आगे गरुड़ पूजा तोर भागे शुणी कालिय तोष चिते संचाय से कला नाना मते दैवे नागंगर राजा अनेक कला बलि भोजा वृक्षर मूले नहीं थई अनेक बाद्यनाद बाई कालिय विचारई देखी गरुड़ बोली केड़े बखी एतेक भोजा जाकु देई देबी तेबे से निर्भय होइबी एमते बड़ लज्जा होई बासुकी मोर सान भाई एक फणा के मही धरे मु किंपा गरुड़ को डरे सहस्रे फणा अछि मोर गरुड़ केड़े बलियार आजग जीवी तार बल निर्भय हेउ नागकूल के अबा न जानती मते ब्रह्मांड मध्य छंती जेते एमंत विचारिला मने सबु खाइला दुष्टपणे बेढ़ी रहिले नाग बले बोलई मते गर्भ भले जारे बोली आज्ञा देला आपणे बनस्ते रहिला सहस्र फणा फुफु करी बदने अनल उद्गारी एमते रजनी होइला गरुड़ पक्षी विजे कला गगन पुरिला सबदे कानने मिलिला आनंदे वृक्ष मूलकु देला चाही देखिला बलि भोजा नाही मने पाइला गरु तार ताप मिलिला कालिय समीप कोपे चाह खगनाथ आवरी कालियर पथ गर्जे गरुड़ कोप भरे कालिय मिलिला छामुरे सहस्र फणा मेघ प्राए दंशिला गरुड़र देहे अर्ध जोजने घुंची गला पुणी ही आगे ओगाड़िला बनस्तासु ताहा चाही गो चापड़े पहारी प्रहारिला नहीं हरिकी बहई जे कंधे से कि पड़ई पर मादे गरुड़ पक्षघात पाई कालिय मूर्छागत होई पड़ी घड़ी के जीवन पाइला पवनु बेगे पलाइला कालिंदी हृदय पशिगला पाताल विवरे लुचिला कालिय तदंत जानई गरुड़ एथि न पसई पूर्वे से अछि साप पाई कालिंदे हृदयकु न जाई निर्भय बंधुजन संगे जले रहिला बन नवरंगे शुणी सानंद नरपति मुनि की चाही तोषमती। राजा परीक्षित वाच बोलई निस्तरिली मुहि तोर बचने मन देई मुनि असंभव कथा गरुड़ महाबलवंता गोविंद जाहार ठाकुर के तार तुले बलियार कालिंदी जले न पशिला मते तो संदेह लागिला हसी बोलंती व्यास सुत शुण हे नृपति वृत्तांत। श्रीशुकवाच पूर्वे से नदी तीरे बरे बने तप करती मुनि जने
ସୌଭରୀ ନାମେ ମହାଋଷି ତପ କରନ୍ତି କୂଳେ ବସି ମୁନି ନିକଟେ ମୀନ ଗଣେ ଖେଳୁଣ ଥାନ୍ତି ଅନୁକ୍ଷଣେ ବିଶ୍ୱାସ ଭାବେ ନୀତି ନୀତି ମୁନି କି ନ କରନ୍ତି ଭୀତି ଦିନେକ ପ୍ରଭାତର କାଳେ ଆସି ମିଳିଲେ ମତ୍ସ୍ୟ କାବାଳେ ରୋହିତ ନାମେ ମତ୍ସ୍ୟ ରାଜ ଖେଳଇ ଉଭାରିଣ ଲାଞ୍ଜ ବାଳକ ମଧ୍ୟ କ୍ରୀଡ଼ା କରି ଦେଖନ୍ତି ମୁନି ସବୁ ଭରି ଏମତେ କରୁଣ ମିଳିଲା କାଳିନ୍ଦୀ ଜଳକୁ ଚାହିଁଲା ଆହାର ଅର୍ଥେ ଉଡୁଥିଲା ଜଳରେ ମୀନକୁ ଦେଖିଲା ନିଶ୍ଚଳେ ମୀନ ଚରୁଥିଲା ଜଳ ହାନ୍ଦୋଳ କରିଦେଲା ନିଶ୍ଚିନ୍ତେ ବିହରଇ ମତ୍ସ୍ୟ ମୁନି ତା ଦେଖନ୍ତି ପ୍ରତ୍ୟକ୍ଷ ମୁନି ବୋଲନ୍ତି ରହ ରହ ଏମାନେ ମୋହରଟି ଦେହ ଗରୁଡ଼ ନ ପଶିଲା କର୍ଣ୍ଣେ ରୋହିତେ ଗିଳିଲା ବହନେ ଦେଖିଛ କି ତ ମୁନି ବର ତୋପେ କମ୍ପିଲେ ଗୁରୁତର ବୋଲନ୍ତି ହରିଙ୍କି ଏ ବହି ଏହାକୁ କୋପ ନ ଯୋଗାଇ ମୁଁ କଲେ ଏହାକୁ ବିନାଶ ତୋପ କରିବେ ପିତବାସ ଏମତେ ଚିତ୍ତ ସ୍ଥିର କରି କବେ ବୋଲନ୍ତି ସବୁ ଭରି ରେ ଗରୁଡ଼ ଏଡ଼େ ବର୍ଗ ଏଡ଼େ ଗର୍ବ ମତେ ଦେଖାଇଲୁ ସ୍ୱଭାବ ମୋହର ମନେ ଦେଲୁ ତାପ ଉଚିତେ ଘେନ ମୋର ସାପ କାଳିନ୍ଦୀ ହ୍ରଦେ ନ ପଶିବୁ ଜୀବନେ ଯେତେ କାଳ ଥିବୁ ଯେବେ ପଶିବୁ ଦୁଷ୍ଟ ପଣେ ଭସ୍ମ ହୋଇବୁ ତତ୍କ୍ଷଣେ ଶୁଣି ପଳାଇ ଖଗବର ମିଳିଲା ଆପଣା ମନ୍ଦିର ତାହା କାଳିୟ ଥିଲା ଜାଣି ଲୁଚି ପଶିଲା ମନେ ଗୁଣି ଶୁଣ ପରୀକ୍ଷ ଦଣ୍ଡଧାରୀ କୂଳେ ବିଜୟ ନର ହରି କାଳିୟ ସ୍ୱକୁଟୁମ୍ବ ଘେନି ପୂଜି ଯେ ଗଲା ପାଦ ବେନି କୃଷ୍ଣର ଦେଖିଣ ବଦନ ଆନନ୍ଦ ଯଶୋଦାର ମନ ଗୋପୀ ଗୋପାଳେ ବେଗେ ଧାଇ କୋଳ କରନ୍ତି ଚୁମ୍ବ ଦେଇ ହରିଙ୍କି ପାଇ ତୋଷ ଚିତେ ଚିନ୍ତା ଛାଡ଼ିଲେ ହୃଦଗତେ କୃଷ୍ଣଙ୍କୁ ଦେଖି ହଳଧର କୋଳ କରନ୍ତି ସ୍ନେହ ଭର ଗାଈ ଗୋବର୍ଷା ଦେଖି ତୋଷେ ରହିଲେ ମନର ହରସେ ଆସି ମିଳିଲେ ବିପ୍ରଜନ ଆନନ୍ଦକୁ ବୋଲନ୍ତି ବଚନ ବୋଲନ୍ତି ଭାଗ୍ୟବନ୍ତ ତୁହି ଏମନ୍ତ ଦେଖିଲା ତ ନାହିଁ ଏତେ ଆପଦୁ ପୁତ୍ର ଧରି ନିଶ୍ଚୟ ରହିଲେ ମୁରାରି ପୂର୍ବେ ଯାହାର ପୁଣ୍ୟ ଥାଇ ସକଳ ଦୁଃଖୁ ସେ ତରଇ କାଳିନ୍ଦୀ ବିସଜଳ ଭୟେ ପକ୍ଷିଏ ନ ଉଡ଼ନ୍ତି ବାଏ କଲ୍ୟାଣ ହେଉ ତ କୁମରେ ବୋଲି ଚକି ଚଳିଲେ ବିପ୍ରବରେ ଏମତେ ହୋଇଲା ରଜନୀ ଗୋପାଳେ ରାମକୃଷ୍ଣ ଖେନି ଗୋପକୁ ଯାଇ ନ ପାରିଲେ ରଜନୀ ବଞ୍ଚିବାକୁ ବୋହିଲେ କ୍ଷୁଧା ପିପାସା ଦୁଃଖ ଭରେ ଶୋଇଲେ କାଳିନ୍ଦୀର ତୀରେ ଏମତେ ଶୁଣ ମହିପତି ଅଗ୍ନି ବେଢ଼ିଲା ଚଉକତି ଦଇବେ ନିଦା ଘର କାଳ ପବନ ବହଇ ପ୍ରବଳ ପ୍ରଳୟ ଅଗ୍ନି ପ୍ରାୟ ହୋଇ ବେଢ଼ିଲା ଗୋପାଳଙ୍କୁ ଯାଇ ନିଦ୍ରାରେ ନ ଜାଣନ୍ତି କେହି ରଜନୀ ଅର୍ଦ୍ଧ ଅଛି ହୋଇ ଏମତେ ଗୋପାଳେ ଦେଖିଲେ ବେଗେ ଶୟନ ଉପେଖିଲେ ଅଗ୍ନି ଜଳଇ ପରଖର ପବନ ଯୋଗେ ବଳିୟାର ଦେଖି ଗୋପାଳେ ଖର ତରେ ପଶିଲେ କାଳିନ୍ଦୀ ଭିତରେ ଡାକନ୍ତି ରଖ ନାରାୟଣ ଗୋକୁଳ ତୋହର ଶରଣ କୃଷ୍ଣ ତୁ ସଙ୍କଟୁ ତାରିଲୁ ତୁ ନାଥ ପରମ ଦୟାଳୁ ଏବେ ଆପଦୁ ରଖ ତୁହି ଅନାଥ ହୋଇଲୁ ଗୋସାଇଁ ଗାଈ ଗୋପାଳ ପୁଅ ଦାଦି ଅନଳ ଆଣିଲା ନିରୋଧୀ ଗୋକୁଳ କଷ୍ଟ ଦେଖି ହରି ଅନନ୍ତ ମାୟା ଯୋଗ କରି ଦାସ ବତ୍ସଳ ଗୋପୀନାଥ ଅନଳ କଲେ ଗର୍ଭଗତ ମାୟାରେ ଜଳ ଧର ଆସି ବୃଷ୍ଟି କରନ୍ତି ବନେ ପଶି ତକ୍ଷଣେ ଅନଳ ଲିଭିଲା ରବି କରିଣ ପ୍ରକାଶିଲା ଶୁଭେ ପାହିଲା ଘୋର ବିନିଶି ନିର୍ମଳ ଦଶ ଦିଗ ଦିଶି ଯେ ହରି ମହିମା ଅନନ୍ତ ଶକ୍ତି ଗୁଣେ ଯୁତ ଗୋପ ଗୋକୁଳ ରକ୍ଷା କରି ଗୋପେ ମିଳିଲେ ନର ହରି ଗୋପାଳେ ହୋଇଲେ ଉତ୍ସତ କହିଲା ଦାସ ଜଗନ୍ନାଥ ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସଂହିତାୟାଂ ଦଶମସ୍କନ୍ଧେ दावाग्निमोचनं नाम अष्टादशोऽध्यायः। जय श्री माधव जय श्री माधव जय श्री सत्यानंद माधव।